ኦሪት ዘኍልቍ ምዕራፍ 24። ወሶበ ርእየ በለዓም ከመ ሠናይ ውእቱ ቅድመ እግዚአብሔር ባርኮቱ ለእስራኤል ኢሖረ በከመ ያለምድ መንጸረ ቅድሜሁ ለአስተቃስሞ ወሜጠ ገጾ መንገለ ምሥራቅ ዘገዳም። ወአልዐለ አዕይንቲሁ ወርእዮሙ ለእስራኤል እንዘ ይግዕዙ በበሕፀቢሆሙ ወመጽአ ላዕሌሁ መንፈሰ እግዚአብሔር ምስለ ነገር። ወይቤ በለዓም ወልደ ቤዖር ብእሲ ራትዕ ይቤ ዘይሬኢ ራእየ እምእግዚአብሔር ዘክሱሳት አዕይንቲሁ እንዘ ይነውም። እፎ ሠናይ አብያቲከ ያዕቆብ ወተዓይኒከ እስራኤል። ከመ አዕዋም ዘይጼልሉ ወከመ ገነት ዘኀበ ፈለግ ወከመ ትዕይንት ዘተከለ እግዚአብሔር ወከመ አርዝ ዘኀበ ማይ። ወይወፅእ ብእሲ እምዘርኡ ወይቀኒ ብዙኃነ አሕዛበ ወትትሌዐል እምአጋግ መንግሥቱ ወተዐቢ። ወእግዚአብሔር መርሖ እምግብፅ ከመ ክብረ ዘአሐዱ ቀርኑ፣ ከመ ክብረ ዘአሐዱ ቀርኑ ውእቱ ሎቱ። ወይበልዖሙ ለአሕዛብ ፀሩ ወያስተናጕዕ ስብሖሙ ወይነድፎሙ በአሕፃሁ ለፀሩ። ወይሰክብ ወየዐርፍ ከመ አንበሳ ወከመ እጓለ አንበሳ መኑ ያነቅሆ። እለ ይባርኩከ ቡሩካነ ይኩኑ ወእለ ይረግሙከ ርጉማነ ይኩኑ። ወተምዐ ባላቅ ላዕለ በለዓም ወአስተጣፍሐ እደዊሁ። ወይቤሎ ባላቅ ለበለዓም ከመ ትርግሞሙ ሊተ ለጸላእትየ ጸዋዕኩከ ወናሁ ትባርክ ሣልስከ ዝንቱ። ወይእዜኒ እቱ ቤተከ እቤ ከመ አክብሮ አክብርከ ወይእዜሰ ይውሀበከ እግዚአብሔር ክብረ። ወይቤሎ በለዓም ለባላቅ አኮኑ ለዋልትከኒ እለ ለአከ ኀቤየ እቤሎሙ እንዘ እብል ለእመ ወሀበኒ ባላቅ ወርቀ ወብሩረ ምልዐ ዝንቱ ቤት ኢይክል ተዐድዎ ቃለ እግዚአብሔር ከመ እግበር ሠናየ አው እኩየ እምኀቤየ። ኵሎ ዘይቤለኒ እግዚአብሔር ኪያሁ እብል። ወይእዜኒ ናሁ አአቱ ቤትየ ወናዐ አእድከ ዘይገብሩ እሉ ሕዝብ ላዕለ ሕዝብከ በደኃሪ መዋዕል ምስለ ነገር። ወይቤ በለዓም ወልደ ቤዖር ብእሲ ራትዕ ይቤ ዘይሬኢ ወይሰምዕ ቃለ እግዚአብሔር ዘየአምር መዝራዕቶ ለልዑል ወርእየ ራእየ እግዚአብሔር ክሡታት አዕይንቲሁ እንዘ ይነውም ርእዮ። ወአኮ ይእዜ አስተበፅዖ ወአኮ ዘይነውም ወይቀርብ። ይሠርቅ ኮከብ እምያዕቆብ ወይትነሣእ እምእስራኤል ወያጠፍኦሙ ለመላእክተ ሞዓብ ወይጼውዖሙ ለኵሎሙ ደቂቀ ሴት። ወይከውኖ ኤዶም ርስቶ ወይከውኖ ርስቶ ኤሳው ፀሩ ወእስራኤልሰ ገብረ በኃይል። ወይትነሣእ ብእሲ ኃያል እምያዕቆብ ወያጠፍኦሙ ለእለ ድኅኑ እምሀገር። ወርእዮሙ ለአማሌቅ ምስለ ነገር ወይቤ ቀዳሚሁ ለአሕዛብ አማሌቅ ወይጠፍእ ዘርኦሙ። ወርእዮሙ ለቄኔዎን ምስለ ነገር ወይቤ ጽንዕት እከይከ ወለእመሂ ውስተ ኰኵሕ አንበርከ እጐሊከ ወለእመኒ ኮነ ለቤዖር እጕለ ጕሕሉቱ አሶር ይጼውወከ። ወርእዮ ለአግ ምስለ ነገር ወይቤ ኦ መኑ የሐዩ አመ ይገብሮ እግዚአብሔር ለዝንቱ። ወይወፅእ እምእዴሆሙ ለቀጥያዎን ወያክዩ አሶር በዕብራውያን ወዕብራውያን ያክዩ በአሶር ወእሙንቱሰ ኅቡረ ይጠፍኡ። ወተንሥአ በለዓም ወሖረ ወገብአ ውስቴቱ ወባላቅሂ አተወ ቤቶ።